ມື້ນີ້ກໍເປັນວັນພັກຕົວະ ມື້ນີ້ກໍໄດ້ ໂທຫາບັກບອບນັ້ນກ່ອນບໍ່. ຖ້າກະໂດດບໍ່? ເບິ່ງຊິໄດ້ ລະວັງ ຢ່າ. ຢ່າ. ຝັນເຖິງມັນອີກແລ້ວຫວາ? ຢ່າຄິດຫຼາຍ, ເລື່ອງມັນຜ່ານມາດົນແລ້ວ. ອີກບໍ່ດົນຂ້ອຍກໍຈະກັບມາເປັນຄືເກົ່າ. ໄປ, ລຸກໄປອາບນ້ຳ, ໄປວຽກດີກວ່າ. ຂ້ອຍຊື່ວິນ ເປັນພະນັກງານເຮັດວຽກຢູ່ນຳບໍລິສັດແຫ່ງໜຶ່ງ. ນັ້ນແມ່ນຂອນ ເມຍສຸດທີ່ຮັກຂອງຂ້ອຍ. ເຮົາສອງຄົນໃຊ້ຊີວິດພໍພຽງຢ່າງມີຄວາມສຸກ, ແຕ່ສິ່ງທີ່ບໍ່ປາດຖະໜາມັນກໍເກີດຂຶ້ນຈົນໄດ້. ຂອນຖືກລົດຕຳເມື່ອ 8 ເດືອນທີ່ແລ້ວ, ເຊິ່ງພາໃຫ້ຂອນໄປຢູ່ໃນຄວາມມືດມິດ, ແຕ່ຂ້ອຍຍັງມີແສງແຫ່ງຄວາມຫວັງອັນນ້ອຍໆ ເມື່ອທ່ານໝໍບອກວ່າຂອນຈະກັບມາເບິ່ງເຫັນໄດ້ອີກຄັ້ງ. ສະນັ້ນ ຂ້ອຍຈຶ່ງກັດແຂ້ວສູ້ຕໍ່ໄປ. ຂ້ອຍຈະທໍ້ບໍ່ໄດ້ ເພື່ອຄົນທີ່ຂ້ອຍຮັກ. ຂ້ອຍຕ້ອງເປັນແຮງບັນດານໃຈໃຫ້ເຂົາ ເພື່ອຫາເງິນກ້ອນໃຫຍ່ມາຮັກສາເມຍຂອງຂ້ອຍ. ທີ່ຮັກ, ເຂົ້າໄປວຽກກ່ອນເດີ. ບໍລິສັດທີ່ວ່າປິດຈັ່ງຊີ້ແຫຼະ. ໂອ້ ຕາຍ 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 ບໍລິສັດລົ້ມລະລາຍແລ້ວ. ຊື້ກໍມາລົ້ມລະລາຍ. ເອົາ ໂທ ເງິນເດືອນກໍບໍ່ໄດ້. ໂທຫາຜູ້ບໍລິຫານ. ເງິນກິນເຂົ້າກໍບໍ່ມີເລີຍ. ໂທຫາປະທານດ່ວນເລີຍ. ໂອ້ຍ ຈະໄດ້ມີເງິນ ລົ້ມລະລາຍອີກແລ້ວ ບໍລິສັດນີ້. ໂທຫາປະທານດູ. ໄປບໍ່ໄດ້ຈັ່ງຊີ້. ໂທຫາດູ. ເນາະ ຖາມເລີຍ. ເຮີ້ຍ ລຸກໄປ ບ່ອນນີ້ກູຈະນັ່ງ. ໄປ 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 ໄປ. ບັກລູກກະຫຼີ. ເວົ້າໃໝ່ອີກເທື່ອໜຶ່ງເບິ່ງ. ບັກລູກກະຫຼີ. ເອົາອີກເບິ່ງ. ບັກ. ໂອ້ ແມ່ນຫຍັງນີ້ນະ ຮະ? ເຈົ້າຕ້ອງຈ່າຍຄ່າເສຍຫາຍໃຫ້ຂ້ອຍເດີ ຄ່າເຈົ້າມາກໍ່ຄວາມວຸ່ນວາຍຢູ່ຮ້ານຂ້ອຍນີ້. ບໍ່ເປັນຫຍັງເຈ້, ລົງທີ່ດຶງຂ້ອຍເລີຍ. ວິນຄືນ້ອງ ໃຊ້ໄດ້ເລີຍ. ສົນໃຈຢາກຮ່ວມງານອ້າຍບໍ່? ແບບໃດ? ສັງວຽນມືດ. ຝີມືຄືນ້ອງນະ ອ້າຍກາລັນຕີໃຫ້ເລີຍ. ຮັບ. ກອັນນີ້. ມຶງຊິລ້ຽງລູກລ້ຽງເມຍກູຢູ່ບໍ່ນີ້? ເປັນບ້າຫວາ? ບ້າກຳລັງເລີຍ ບ້າກຳລັງຊິເປັນນັກມວຍໄປ. ຕົກໃຈເບິດ. ທຽບໂຮງງານການກໍ່ສ້າງ. ສົນໃຈຢາກຮ່ວມງານນຳອ້າຍບໍ່? ຝີມືຄືນ້ອງນີ້ ອ້າຍກາຣັນຕີໃຫ້ເລີຍ. ຮັບ. ພ້ອມແລ້ວບໍ່? ຊິໄປຮັບ. ເຮີ້ຍ ພວກເອງເອົາໄອ້ນີ້ມາຈາກໄຫນວະ? ມັນເໝືອນເດັກໃໝ່ເວີຍ ໄມ່ເຄີຍເຈີໜ້າມັນເລີຍ. ເອົາເບົາໆໄປກ່ອນ. ເທົ່າໄຫຼ່ດີວະງານນີ້? ເບົາໆອະ ມັນເທົ່າໄຫຼ່? ເອົາໄປສາມ. ເອີຍ ສຳມາໜ້ອຍແທ້ ໂອ້ຍ ເຮົາເປັນຕໍ່ນະ ເອົາໄປເປົາໜຶ່ງເລີຍເປັນຫຍັງ? ໄດ້ ເອົາໄປຫ້າ ລອງເບິ່ງ. ສົງໄສຄົງກິນໝູເລີຍເວີຍງານນີ້. ເຮີ້ຍ ເບົາໆກັບເດັກໃໝ່ມັນດ້ວຍນະເວີຍ. ຈັດ ຈັດເລີຍ ຈັດເລີຍ. ໄດ້ເລື່ອງ. ທຳໃຫ້ກູເສຍຕັງຈົນໄດ້. ໜ້າຊິລົງຫຼາຍກວ່ານີ້ເນາະ. ງມາດີ ແຕ່ເທື່ອນີ້ມຶງພາດ. ໄຟໜ້າຈັດໜັກ ເງິນ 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 ເງິນທັງນັ້ນ. ນາຍ ເທື່ອນີ້ຄືຊິແມ່ນໄຟສຸດທ້າຍແລ້ວ. ອ້າວ ບັກນີ້ ນາຍກູເສຍເງິນໃຫ້ມຶງຫຼາຍລ້ານ ມຶງຍັງຈະ ປ່ອຍມັນໄປ. ນຳມັນໄປ ນາຍໄປຈັດການມັນ. ຂຶ້ນຫຼັງເສືອແລ້ວຄິດວ່າຊິລົງງ່າຍໆ ຊິຫວາ? ນີ້ຄັບ ໂທລະສັບມາແລ້ວ. ດີ ໄປຊະ. ຂວັນ ຂວັນ. ຖ້າຢາກໄດ້ລູກເສືອ ຕ້ອງເຂົ້າຖ້ຳເສືອ. ເອົາເມຍກູຄືນມາ! ຖ້າມຶງຢາກໄດ້ນະ ເຂົ້າມາເອົາ. ອ້າວ ເຮີ້ຍ ນີ້ມັນເລື່ອງຫຍັງກັນ? ກູໄມ່ຮູ້. ໂນ່ນ ມຶງຢາກໄດ້ ໄປເຄຍເອົາເອງ. ກູກັບກ່ອນແລ້ວເວີຍ. ໄປພວກເຮົາ. ຖ້າບັກໃດແຍກຮ່າງມັນໄດ້ ກູຊິຕົບລາງວັນໃຫ້ຢ່າງງາມ. ຈັດການ. ມາ ເມຍກູຢູ່ໃສ? ປ່ອຍເມຍກູຄືນມາ! ລາວບໍ່ກ່ຽວ! ຂວັນ! ແລະແລ້ວ ຂ້ອຍກໍຜ່ານເລື່ອງລາວໄປດ້ວຍດີຢ່າງບໍ່ໜ້າເຊື່ອ. ຊີວິດທີ່ເກີດມາເພື່ອໃຜຈັກຄົນ ຄືຊີວິດທີ່ເກີດມາມີຄ່າທີ່ສຸດ. ໂອກາດມີຢູ່ອ້ອມໆຕົວເຮົາ ຄືກັນກັບອາກາດທຸກໆວັນທີ່ເຮົາສູບຫາຍໃຈເອົາອາກາດເຂົ້າປອດ. ຢ່າລືມສູບໂອກາດໃຫ້ຫົວໃຈດ້ວຍແດ່ເດີ. ຫົນທາງຂ້າງໜ້າຈະເປັນຈັ່ງໃດກໍຕາມ, ສູ້ຕໍ່ໄປ, ຢ່າຍອມແພ້.